ሰላመትና ትብጽሓኩም እትረየ መቕሩብ እንደገኩም በርናምጅ ናሻርኮ ለህሌኩም ሓይሳም መተቕብለ ቴሌቪዝዮን ኤርትርያ እንደትለየኩ ኣኽባር ቀድም ግልኩም ወሰልፌ ለዓባይ ርእሱም። ዶር ሰብ ምህነት አንሳት ሐምድ ረክባ። ሸዓብ ፈዛዐት ቃኑን ግለ ዐበ ሊካት ቀደመት። ማሕበር ሙደርሲን ፈርዕ አቅሊም ግብለት ህድግ ወዳ። እትሓድ ኤውሮጳ እግል ዩናን ሰዳየት ክም ወዴ ሐበራ። ኢራን ቫይረስ ኮሮና መሻክል ክም ኢሰብብ እግለ ሐበረት። ጣሊባን እት 13 መዓስከር ዴሽ አፍጋኒስታን ህጁም ወዳ። አርእስ ለአኽባር ታብዑ ጸናሕኩም፣ እዚ ህዲብ ተፋሲሉ። ዶር ወመሻረከት ሰብ ምህነት አንሳት እት ሕፍዘት አሳር እብ ዓመት እት ገዲመት ሚነት አዱሊስ ዲበ ገብእ ለህለ ወራታት ሐፊር ወአትሳናይ ህይ ፍንቱይ ሐምደ ረክባ። ሙዲረት ፈርዕ ዓዳት ወርያደት አቅሊም ቅብለት በሐር ቀያሕ አሰይዳ ዜነብ ዑመር፣ ሐቆ ሕርየት እባ ለትረከበት መቅደረት ምህነት ወአምር እንደ ወሰከያ፣ እት ለትፈናታ በራምጃት ዐማር መሻረከተን ዲብ ትትወቀል መጽእ ሰበት ህሌት ለተአፈርሕ ክምሰልታ ሸርሐት። መሻረከት አንሳት እት ምህነት አሳር ምና ለለሐብን ተጠውር ክምሰልቱ ለሐበራ፣ እት መፈወድየት ዓዳት ወርያደት መስኡል ፈርዕ ሕፍዝ አሳር ውርስ ዶክተር ጸጋይ መዲን እብ ጀህቱ፣ መሻክል ጠቢዐት፣ ሀዋእ ወጠቢዐት ለምህነት እንደ ተዓደያ ለአደመዓሁ ለህለያ ወራታት ለለአሸንን ክምሰልቱ አከደ። መስኡል ፈርዕ ዓዳት አቅሊም ቅብለት በሐር ቀያሕ አሰይድ ዮሐንስ ገሬሱስ እብ ጀህቱ፣ ዲብ ምህነት ለተንከባ ወራታተን ሴድያይ ክምሰልቱ ሐቆ ለሸርሐ፣ ለእቡ ላተብዕን ሌጣ ብሑት ለጸንሐ ምህነት አሳር መሻረከት አንሳት ትትሓበር እቱ ክም ህሌት፣ እሊ ህዬ ዲብ መሳዋት መክሰብ ክምሰሉ አፍሀመ። ለሻባት እብ ጀህተን አርዛቅ ወጠን እብ ዋጅብ እት መንፈዐት ሸዐብ ዲብ አውዓሎት ልሰርገል ለህለ በራምጃት እግል ልትዓወት ምነን ለልጠለብ እግል ለአትመማ ዱልያት ክምሰልተን አከደያ። እት ገዲመት ሚነት አዱሊስ እት ተፍቲሽ ሐፊር ወአትሳናይ ለረከዛ እብ ክፋላት ለተላ በርናምጅ ወራታት ገብእ ክምሰል ሀላ ልትአመር። ሰዋልፍ መጅተማዕ ዲብ አንቀሶት ጀራይም ወዐገብ እብ ዓመት ዲብ ሀወኖት ምን አክላቅያት በረ ላቱ ዛሂራት ህይ እብ ፍንቲት ዶር ዐቢ ሰበት ቡ፣ ሸዐብ ቃኑን እንደ ሐሸመ እብ ፈዛዐት እግል ልሻርክ ቃእድ ፖሊስ አቅሊም ግብለት አትፋቀደ። ኮሎኔል ዘሚካኤል ተክልያ ዲብ ዮም 3 ማርስ ዲበ ወደዩ ህድግ፣ ጀራይም ምን ዕን ሸዐብ ሰበት ኢልትሐባእ፣ ሸዐብ ምስል ፖሊስ ለወድያ መዓውነት እግል ለአደቅብ፣ ዋልዴን ህይ ዲብ መታብዐት ወሰይሖት አጀኒቶም እብ መስኡልየት እግል ልክደሞ ክምሰል ወጅብ ሸርሐ። እት ሰነት 2019 እት መንደፈራ ለትፈናተ ደረጃት ለቡ 110 ጅንስ ብቆት ክምሰል ሳደፋ፣ እብ ሰበቡ ሰለስ መዋጥኒን ክም ሞተው፣ 54 ክምሰል ጀርሐው እንደ ሐበራ፣ መትገላይ ዲብ ከዛናት ፍቱሕ ምና ዝያድ ልትረአ ጅንስ ብቆት ክም ዐላ ወመደጋግ እግል ልግባእ ትላካ። እት ደንጎባ ኮሎኔል ዘሚካኤል ለልትረአ ናይ ተዝዊር ጀራይም ሰበት ሀላ፣ ሸዐብ ዲብ ልዛበ ወለአዘበ እግል ልደገግ እባ ትከስሶም ጀህት ለትትሄብ ሐብሬ እብ ዋጅብ እግል ልታብዕ መክረ። መሽተርከት ህዬ ፖሊስ መራቀበቱ እንደ አደቀበ ምስዳር ሻፍገት እግል ልንሳእ፣ አካናት ከምረት ሰዓት ሕዱድ እግል ለህለ እግሉ፣ ዲብ መዳርስ አትፋዝዖት ወመሓደራት ቃኑን እግል ለአተላሌ ለልብል ረአይ ወብዕድ ቀደመው። ማሕበር ሙደርሲን ፈርዕ አቅሊም ግብለት ምስል ሙደርሲን ምዴርየት ዐረዛ ዲብ በቃዓት እዳረት ፈስል ወአክላቅያት ምህነት ለረከዛ ህድግ ዲብ ዮም 29 ፌብራይር ወዳ። ርኢስ ማሕበር ሙደርሲን መምህር ተኸስተ እያሱ እተ ሀበዩ ተውዴሕ፣ ማሕበር መቅደረት አንፋሩ እግል ትዕቤ ዲብ ለሐልፋ ሰለስ ሰነት ለሰርገለዩ ወራታት ዐባይ ሐቆለ ሸርሐ፣ ሙደርሲን ምና ማሕበር ለረከቡ መሳልሕ እንደ ፈሀመው እግል ልትነዘሞ አትፋቀዳ። እት ዐመልየት ደሪስ ወአድረሶት፣ አክላቅያት ምህነት፣ እዳረት ፈስል ሳፍየት ወመምርሕ ወፈዓልየቱ ዲባ ልብል አርእስ ተውዴሕ ልትሀየብ እት ሀላ፣ ምስል ሰዓት ሽቅል ለገይስ ስታት ዐቦት መዳርስ እግል ጠወሮት፣ መቅደረት ሙደርሲን ወብዝሒ ዓዳት መጅተማዕ ለከድም ንዛም አድረሶት እግል ለህሌ ጅህድ ክምሰል ገብእ ሸርሐ። መስኡል ተዕሊም ዲብ ምዴርየት ዐረዛ መምህር ተስፋህይወት ወልደገርጊስ እብ ጀህቱ፣ ለመሓደራት ዲብ ዐመልየት ደሪስ ወአድረሶት ለሰደ ዶር ክምሰል ቡ እንደ ሐበረ፣ መሽተርከት እብ ዓመት ሙደራእ ወምሽርፊን መዳርስ ህይ እብ ፍንቲት እግል ልሽቀው እቡ ወተጃርብ እግል ልትባደሎ አትፋቀደ። ዲብ ሙዴርየት ቅሮራ ዲብ መትከምካም ደገጊት ወአትሳናይ አግቡይ ለልትሐመድ ወቀይ ክምሰል ሰርገላ ሙዲር ለሙዴርየት አሰይድ እድሪስ ዐሊ መሐመድ ሸርሐ። አሰይድ እድሪስ እግል ኤሪና እተ ሀበያ ሐብሬ፣ ዲብለ ሰነት ግዳርና እብ መትዓወን ሸዐብ፣ ሸቃለ ሕኩመት ወጄሽ እባ ሰርገለ ወራታት ኬዋ ዝያድ 200 ኪሎ ሜትር ለሪሙ እግል እዳራት ደዋይሕ ለለአትራክብ አግቡይ በህለት ገበይ እም ሀሚመ፣ ግሮይቶ፣ ፋሕ፣ ብሌቃት፣ ሓጥረት ክምሰልሁመ ገበይ እም ሀሚመ፣ ቀብር ወአት፣ ዐራግ፣ ክምሰል ሰነ ወድሓ። ሸዐብ ክዳማት እጅትማዕየት ታምም እግል ልርከብ፣ መትክምካም ደገጊት አሳሲ ክምሰልቱ ለሐበረ አሰይድ እድሪስ፣ እብ አሳስ እሊ ግልዕ ወጠሮባ እት አራግ ብዕድ ደገጊት ሄኒ ዲብ ሐሊበት ወሕሽክብ እግል ልትጀማዕ፣ ምስል ሸዐብ እበ ገብአት መፋሀመት ለበርናምጅ ልትሸቀ እግሉ ክምሰል ሀለ አትአመረ። ሸዐብ ርቱብ ክዳማት መዋሰላት ሐራጅ ጀላብ እግል ልርከብ፣ ምስል ለትከስሰም ጀህት ክምሰል ተሃጋ፣ አስክ እምህሚመ ለለአተ አግደ ኸጥ አሳናይ ገብእ እግሉ ምን ገብአ፣ ክድመት ክምሰል ረክቦ ክም ተሐበረዮም ለአሸረ አሰይድ እድሪስ፣ ለቃለ ዐውል ለለአደፍዖ ሰብ መካይን እግል ራቀቦት እብ ደረጀት ሙዴርየት ልጅነት ክውንት ክምሰል ህሌት ማሸርሐ። ሙዲር ሙዴርየት ቁሮረ አሰይድ እድሪስ ዐሊ ዲብ ደንጎባ፣ ዲብ ኩሉ ድዋራት መዳርስ ክሱት ዲብ እንቱ፣ መሻረከት ደረሰ ላኪን ሰኒ ድህርት ሰበት ህሌት ለትከስሰም ጀህት እብ ዓመት ወዋልዴን እብ ፍንቱይ እህትማም እግል ለሆቡ ተሐሰበ። እት አቅሊም ምግብ እብ መናሰበት 8 ማርስ እድንያይት አምዕል አንሳት እብ ማሕበር ወጠን አዋልድ አንሳት ኤርትርያ ለትነዘመ ሓድረት ሓለት ኤርትርያ ወዶር አንሳት እባ ልብል ርእስ መሓደራት ምን እዳራት፣ ሙዴርያት፣ ወዛራት ወመአሰሳት ሕኩመት እግል ለመጽአ አንሳት ልትሀየብ ሀላ። መስኡለት ማሕበር ወጠን አዋልድ አንሳት ኤርትርያ አቅሊም ምግብ አሰይደ አለም በላይ እታ ለአስመዐታ ከሊመት፣ ተርጀመት ዒድ 8 ማርስ ወለሐልፋ ልእከት ሐቆለ ሸርሐት፣ ለእሰብ ምህነት አንሳት ሻባት ልትሀየብ ለሀለ ሸርሕ፣ እት ታሪክ ንዳል ወሕሽመት ስያደት ኤርትርያይት አንሳት ለለአርአያሁ ዶር ለወድሕ፣ እታ ክምሰልሁመ ባይአማ ለህሌና መርሐለት ሐዳስ ወምስላ ለመጽአ አብካት ወተሐድያት ለወድሕ ቱ ቤለት። ለሰብ ምህነት ሻባት እት ደንጎባ ዲብ ሕፍዘት ሰዋልፍ መጅተማዕ፣ አድመኖት አተላላይ ጂል እታ ክምሰልሁመ ዲብ አከዶት ወጠንየት ዶር ኤርትርያይት አንሳት ዐቢ ሰበት ቱ፣ መሻረከተን ወፈዛዐተን እግል ለአዚዳ ትፋንያ። እት አቅሊም ምግብ ዒድ 8 ማርስ እብ ለትፈናተ በራምጃት አስክ ዮም 8 ማርስ እግል ለአተላሌ ቱ። እት መዲነት ዐሰብ እግል ሐድ 30 ምስኩናም ተጠውር ገሮብ ወዐቅል ተእሂል ምህነት ተህየበ። ለተእሂል ስወር ወአሽቃላት ካዕሌ ለከምከመ ክምሰልቱ መአሙር ሀላ። መመቅርሐት ሸቅል መክተብ ማሕበር ምስኩናም ተጠውር ገሮብ ወዐቅል አቅሊም ግብለት በሐር ቀያሕ አሰይድ ተመስገን ሀይለ እታ ለሀበተ ሐብሬ፣ ለተእሂል ክፋል ናይላ መቅደረት ወመሻረከት ናይ መዋጥኒን እግል ልጠወር ገብእ ለሀላ ጅህድ ክምሰልቱ ሸርሐት። ዋልዴን እግል ምስኩናም ውላዶም ክሱት ለሀላ ናይ አትፋዝዖት ወተጠውር ዐቅል ወራታት እግል ልሻርኮ ለገብእ ጅህድ ለልትሐምድ ምንማቱ፣ አስክለ እትሊ መጃል ለኢሻረከው እግል ለሀሉ ሰበት ቀድሮ፣ መትነፈዐት ናይለ አብካት እግል ልግብኦ አትፋቀደት። ሓይሳም መተቅብለትና ሐቆ እለ መትዓደይት ህዬ አክባር ካርጅ። እትሓድ ኤውሮጳ እብ ዩናን እስክ ብዕዳት ድወል ኤውሮጳ ለልትዓደው ላጅኢን ውላድ ሱርያ እግል ልክራዕ ናይ 700 ሚልዮን ዩሮ ሰዳየት ክምሰል ወደ ሐበረ። ለእትሓድ ሰር ናይላ እግል ልትሀየብ ስታት ፋግር እግሉ ለሀለ ሰዳይት ማል እብ ሸፋግ ዲብ ፍዕል ክም ልውዕል ወዲብ ሓድረት ሓለት ክም ልውዕልመ አትአመረ። እትሓድ ኤውሮጳ፣ ቱርክያ ምስል ድወል ኤውሮጳ ለለአትራክበ ሕዱድ ሐቆለ ፈትሐት፣ ዩናን ሄራር ላጅኢን እግል ትክራዕ ትወድዮ ለህሌት ጅህድ እግል ተአደቅብ ሰዳይት እብ ኩሉ ጃንብ ክምሰል ወደ እት ሸርሕ ጻንሕ ቱ። ለእትሓድ ቱርክያ ሕዱዳ እንደ ደብአት ላጅኢን እግል ትክራዕ ኦሮት ቢልዮን ሰዳይት እግል ልግበእ እግላ ለአፍገረዩ በርናምጅ እብ ርኢስ ረጀብ ጠይብ ኤርዶጋን ከብተ ክም ኢረክባ ልሸራሕ። እብ አሳስ ሸርሕ እትሓድ ኤውሮጳ፣ ቱርክያ ሕዱዳ ሐቆላ ፈትሐት፣ ሐድ 20,000 ላጅኢን ውላድ ሱርያ እስክ ብዕዳት ድወል ኤውሮጳ ዕዱያም ህለው። እትሓድ ኤውሮጳ፣ ቱርክያ ዲብ ሱርያ ትወዴ ለህሌት ዐመልያት ዐስከርየት ሐቆ ለትቃወመ ለደውለት ሕዱዳ ክምሰል ፈትሐት ልትአመር። ኢራን ገሸረት ቫይረስ ኮሮና እት ረአስ ፈርያት ብትሮል ወቃዝ መሻክል ክም ኢሰበበ እግለ ሐበረት። ውዛረት ጣቀት ኢራን፣ ዐዳ እብ ሰበብ ለሕማም እት ቅያስ ፈርያት ብትሮል ልግባእ ወእት ቃዝ ነቁስ ክምሰል ኢትረአ፣ ማለ 3 ማርስ እተ ለአፍገረቱ ሸርሕ አፍሀመት። ምናተ ዕልብ እበ ሕማም ለሞተው ውላድ ኢራን ዲብ 77 ዲብ በጽሕ፣ ዝያድ 233 ሄን እበ ሕማም ጽቡጣም ክምሰል ህለው ተሐበረ። እት ረአስ ኢራን እብ ትሉሉይ መንዕ ወደ ለጸንሐ ርኢስ አሜሪካ ዶናልድ ትራምፕ፣ ኢራን ሰምሐት ምን ገብእ ደውለቱ እት ሀወኖት ለሕማም እግል ትትሳደድ ዱሊት ክምሰልተ ሸርሐ። ምናተ ወዚር ካርጅየት ኢራን ለእብ ርኢስ ትራምፕ ለአትቀደመ ረአይ ክም ኢልትከበቱ ሸርሐ። እብ ቫይረስ ኮሮና ዲብ አምሪካማ ዝያድ 100 ነፈር ክም ሐመው ወስስ ነፈር ምና ለሐመው ክም ሞተው ልትሸራሕ። እብላ እት ሰብዓ ድወል ዕዱይ ለሀለ ሕማም እብ ደረጀት ዐለም ዝያድ 90,000 ነፈር ክም ሐመው፣ ዝያድ 3,200 ሄነ ክም ሞተው ተቃሪር ዓፍየት ለሐብሮ። ምስል አምሪካ እትፋቅየት ሰላም ክም ወዴት ልትሀደግ ለጸንሐ ጣሊባን፣ እት 13 መዓስከር ዴሽ አፍጋኒስታን ህጁም ክምሰል ወዳ ልትሸረሕ ሀላ። እብሊ ናይ ማለ 3 ማርስ ህጁም ምን ልውሕዶ ሰብዓ ዐሳክር አፍጋኒስታን ክምሰል ትቀተለውመ ተአመረ። ጣሊባን ሕኩመት አፍጋኒስታን ጻብጠቶም ለህሌት አንፋሩ ሐቆ ኢጠለቀት፣ እብ ድግማን ህጁማቱ ክምሰል ለአተላሌ ክምሰል ሸርሐ ልትአመር። ምናተ ሕኩመት አፍጋኒስታን አሲሪን ናይ ጠለቆት በርናምጅ ክም አለባ ሐቆ ላለት በጽሐት እትፋቅየት ሕብርት ህሌት። እብሊ ህዬ ለታሪካይት እንደ ትበህለት ዲብ ትትሸራሕ ለጸንሐት እትፋቅየት እት ብቆት እግል ትትካረ ክምሰል ቀድር መሐለሊን ፈርሀቶም ሸርሐው። ዲብ አፍጋኒስታን እግል ዝያድ 18 ሰነት ለአተላለ ሐርብ አርወሐት ዐስሮታት አላፍ ወላድ አፍጋኒስታን ክምሰል በዴት ወሓለት አምን ናይለ ደውለት ዲብ ለደህረ ደረጀት ክምሰል ትከሬት ተቃሪር ለሐብሮም። ሓይሳም መተቅብለትና አኽባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ነሐልፍ።